ንባርኮ ለአብ ወወልድ ወመንፈስ ቅዱስ ስቡሕኒ ውእቱ ወልዑልኒ ውእቱ ለዓለም። ንፍሑ ቀርነ በጽዮን ስብኩ በዓለ ማርያም ወበዓለ መስቀል ዘዮም። ፍጽመነ ንሕተብ በዕፀ መስቀሉ ነግሀ ነቂሐነ እምንዋም በከመ ይቤሉ አዕማደ ሰላም ዘዮም መስቀል። ዮም መስቀል አሠነየ ዓለመ እንተ በልየ በሥነ ማርያም አዋከየ ለክርስቲያን ኮኖሙ ዕበየ። በከመ ይቤ ሰሎሞን በእንተ ማርያም ንዑ ንትፋጋእ በቤተልሔም፣ ንዑ ንትፋጋእ ወኢይኅልፈነ ጽጌ ደመና መስቀል ዘዮም። አብርሃ በሥነ ማርያም ጴጥሮስኒ ሰመያ እመ ብርሃን ጳውሎስኒ ይቤላ ደብተራ ግዕዛን አጽገዩ ሕዝበ መሃይምናን በቤተ መርዓ ተመልኡ ክርስቲያን። አጽገዩ ሕዝበ መሃይምናን አጽገዩ ሕዝበ፣ አጽገዩ ሕዝበ መሃይምናን፣ አጽገዩ ሕዝበ። አብርሂ አብርሂ ማርያም አብርሂ መስቀሎ ለወልድ እንዘ ትትሞጥሒ ጽዮን ዮም ተፈሥሒ። አብርሂ አብርሂ ማርያም አብርሂ አብርሂ ማርያም አብርሂ ማርያም አብርሂ። ዛቲ መድኃኒት እንተ ኀሠሥዋ ሆድዋ ነቢያት። ወይቤሎ ለኖኅ አመ አይኅ ግበር ታቦተ በዘትድኅን። እትአመን ባቲ። እስመ አርአያ መስቀል ይእቲ አክሊለ ተቀጺላ ታንሶሱ። አይቲ ዛቲ መድኃኒት እንተ ኀሠሥዋ ወዖድዋ ነቢያት። ወይቤሎ ለኖኅ አመ አይኅ ግበር ታቦተ በዘትድኅን። እትአመን ባቲ። እስመ አርአያ መስቀል ይእቲ አክሊለ ተቀጺላ ታንሶሱ። እምነ ጽዮን ወይቤልዋ፣ ወይቤልዋ ደብተራ ፍጽምት ወይቤልዎ ብርሃነ አሕዛብ በሃ ረቢ በሃ ወሪዶ መስቀሉ ሙቁሓነ ፈትሐ። በትረ አሮን እንተ ሠረጸት ወባቲ ይገብሩ ተአምረ በውስተ አሕዛብ እስመ አርአያ መስቀል።